ܐܬܝܢܐ ܒܫܡܐ ܕܒܢܘܢ̈ܐ ܕܐܘܡܬܢ ܒܝܪܘܫܠܡ، ܒܫܡܐ ܕܐܘܪܗܝ ܡܩܪܒܚ ܐܗܐ ܕܫܢܐ ܩܐ ܕܝܟܝ. ܛܠܒܚ ܩܐ ܕܝܟܝ ܚܕ ܕܗܟܐ ܕܡܬܝܢܐ. ܩܒܠܬ ܒܫܝܢܐ ܠܒܝܡܐ ܡܚܝܢܐ ܕܦܪܟܐ ܫܡ ܡܝܩܪܐ ܨܒܚ ܩܕ ܕܒܝܚܐ ܝܠܗ ܩܐ ܕܐܗܐ ܪܡܫܐ ܩܕ ܒܬ ܗܘܐ ܥܡܢ ܡܢ ܡܕܝܢܬܐ ܕܢܘܪܫܘܦܝܢܓ. ܩܒܠܬ ܒܫܝܢܐ ܠܒܝܡܐ ܡܝܩܪܐ ܣܡܝ، ܐܘ ܕܐܬܝܐ ܝܠܗ ܡܢ ܡܕܝܢܬܐ ܕܣܬܘܟܗܘܠܡ، ܒܬ ܡܚܐ ܥܠ bass guitar، ܠܐ؟ Sorry، sorry، ܐܢܐ ܚܕܟܡܐ ܡܬܦܢܢ. ܩܒܠܬ ܒܫܝܢܐ ܪܒܐ ܒܒܪܘܢܐ ܕܠܝܢܫܘܦܝܢܓ، ܡܝܩܪܐ ܠܝܬ، ܐܘ ܒܬ ܡܚܐ keyboard. ܗܪ ܗܕܟ ܒܬ ܦܬܚ ܗܘܚ ܥܡ ܙܡܪܐ ܐܚܪܢܐ، ܐܘ ܒܙܡܪ̈ܝܬܐ ܟܐ ܡܓܘܓ ܗܘ ܪܚܫܐ ܐܘܡܬܢܝܐ ܓܘ ܦܓܪܢ. ܟܠܝܐ ܠܒܝܡܐ، ܐܝܢܐ ܟܠܝܬܐ ܠܒܝܡܐ ܗܡܫܐ ܝܠܗ ܡܩܪܒܬܐ ܐܓܪܬܐ ܐܘܡܬܢܝܬܐ ܒܐܘܪܚܐ ܕܙܡܪܐ ܩܐ ܒܢܘܢ̈ܐ ܕܐܘܡܬܢ. ܐܘ ܕܐܬܝܐ ܝܠܗ ܡܢ ܣܬܘܟܗܘܠܡ ܩܕ ܫܪܟ ܓܘ ܕܐܗܐ ܙܘܝܚܢ ܝܠܗ ܡܝܩܪܐ ܓܝܘܪܓܝܣ ܥܙܪܝܐ. ܟܦܐ ܚܝܠܢܐ ܩܐ ܡܝܩܪܐ ܓܝܘܪܓܝܣ ܥܙܪܝܐ ܩܕ ܐܬܝܐ ܝܠܗ ܡܢ ܣܬܘܟܗܘܠܡ ܫܪܟ ܥܡܢ ܥܡ ܙܡܪܬܐ ܕܠܡܝܠܘ ܠܡܝܠܘ. ܒܣܝܡܐ ܪܒܐ. ܚܕ ܚܘܒܐ ܘܐܝܩܪܐ ܪܒܐ ܓܘܪܐ، ܚܘܒܐ ܝܘܢ ܫܪܟܢ ܥܡܘܟܘܢ ܥܠ ܥܐܕܐ ܐܬܠܝܛܝܐ ܕܫܘܬܦܘܬܐ ܕܐܘܪܗܝ، ܐܝܬ ܠܝ ܗܝܒܝ ܡܪܕܝܢ ܚܝܠܘܟܘܢ. ܒܣܝܡܐ ܪܒܐ. ܗܘܐ ܒܣܝܡܐ ܪܒܐ ܙܡܪܢ ܡܘܚܒܐ ܓܝܘܪܓܝܣ، ܥܠ ܕܐܢܝ ܙܡܪ̈ܝܬܐ ܣܘܕܢ̈ܐ ܐܘܡܬܢܝ̈ܐ ܕܙܡܪܢ ܓܢܒܪܐ ܝܘܢ ܓܙܝ. ܟܦ̈ܐ ܚܝܠܢ̈ܐ ܒܫܡܘܟܘܢ، ܒܫܡܐ ܕܐܘܪܗܝ، ܩܒܘܠܚ ܛܠܢܐ ܕܪܒܐ ܡܢܬܐ ܡܢܘܟ ܩܕ ܐܬܝܬ ܡܢܕܝ ܕܣܬܘܟܗܘܠܡ ܫܘܪܝܟܐ ܓܘ ܕܐܗܐ ܙܘܝܚܐ. ܛܠܒܚ ܡܢܬܝܬܐ ܩܐ ܕܝܘܟ. ܗܠܒܬ ܒܚܘܒܐ ܘܒܐܝܩܪܐ ܪܒܐ ܓܘܪܐ ܒܕ ܕܒܚܚ ܠܐ ܐܚܟܝ ܩܐ ܙܡܪ̈ܐ ܕܡܕܝܢܬܢ ܘܩܐ ܒܪܘܢܐ ܕܡܕܝܢܬܢ، ܐܝܢܐ ܒܕ ܕܒܚܚ ܠܗܘܢ ܙܐ ܟܦ̈ܐ ܚܝܠܢ̈ܐ ܩܐ ܕܗܘ ܚܢܐ ܓܘ ܡܕܝܢܬܢ، ܟܠܝܐ ܝܠܗ ܗܡܫܐ ܓܘ ܟܠܝܗܝ ܦܘܠܚܢ̈ܐ، ܕܒܝܚܐ ܝܠܗ، ܦܝܫܐ ܝܠܗ ܥܡܢ ܟܠܝܐ، ܐܚܘܢܢ ܘܪܒܝ ܘܙܡܪܢ ܡܘܚܒܐ ܥܒܕܝܫܘܥ ܡܘܫܐ. ܛܝܒ ܪܒܐ، ܗܠܒܬ ܐܝܬ ܠܝ ܩܘܒܠܛܝܒܘܬܐ ܕܟܠܘܟܘܢ. ܐܝܩܪܐ ܓܘܪܐ ܐܝܬ ܠܝ ܐܕܝܘܡ ܒܡܚܝܢܐ ܥܙܝܙܐ ܢܘܦܠ، ܓܗܐ ܩܕܡܝܬܐ ܩܕ ܫܘܪܟ ܠܗ ܡܢܝ ܡܝܩܪܐ صباح ܥܙܝܙܐ ܘܣܠܡ ܣܡܝ ܥܙܝܙܐ ܡܚܝܢܐ ܓܝܬܪ. ܚܕ ܟܦܐ ܪܒܐ ܚܝܠܢܐ ܩܐ band، ܪܒܐ ܒܣܝܡܐ. ܘܫܢ ܗܠ ܐܟܐ. ܒܚܫܢ ܗܠ ܐܟܐ ܫܡܪ ܦܪܩ ܠܗ. ܗܠܒܬ ܟܦܐ ܚܝܠܢܐ ܩܐ ܙܡܪܢ ܡܘܚܒܐ ܐܘܕܝܫܘ، ܐܘܕܝܫܘ ܕܛܠܒܚ ܩܐ ܕܝܘܟ ܡܢܬܝܬܐ ܒܫܡܐ ܕܒܢܘܢ̈ܐ ܕܐܘܡܬܢ ܓܘ Linköping، ܒܫܡܐ ܕܐܘܪܗܝ ܡܩܪܘܒܚ ܐܗܐ ܕܫܢܐ ܩܬܘܟ. ܒܛܠܒܚ ܡܢ ܕܐܢܝ ܕܝܗܘܐ ܡܚܘܡܠܐ ܠܒܝܫܐ ܓܘܠܐ ܕܚܘܡܠܐ ܐܣܩܝ ܠܒܝܡܐ ܐܟܐ. ܗܘܝܐ ܒܣܝܡܬܐ ܪܒܐ ܚܬܐ ܢܓܝܒܐ ܒܣܡܐ، ܐܝܢܝ ܝܠܗ ܬܓܒܪܬܐ ܠܒܝܫܝܬ̈ܐ. ܐܚܟܝ ܩܕ ܡܕܥܚ ܐܢܐ ܠܒܝܫܝܬ̈ܐ ܟܐ ܦܝܫܝ ܥܒܝܕܐ ܡܢ ܒܢܘܢ̈ܐ ܡܢ ܥܫܝܪܬܐ ܕܓܪܣܢܝܐ، ܗܠ ܐܕܝܐ ܚܘܡܝܐ ܝܢܐ ܐܗܐ ܠܒܝܫܬܐ ܓܘ ܒܝܬܘܬ̈ܐ. ܐܢܝ ܟܐ ܡܚܕܪܝ ܠܗ ܥܡܪܐ، ܟܐ ܡܚܕܪܝ ܠܗ ܠܒܝܫܬܐ. ܐܗܐ ܠܒܝܫܬܐ ܝܠܗ ܚܕ ܠܒܝܫܬܐ ܬܫܥܝܬܢܝܬܐ ܕܝܢ. ܡܪܝܐ ܒܪܟ ܐܗܐ ܥܫܝܪܬܐ ܗܠ ܐܕܝܘܡ ܚܘܡܝܬܐ ܝܠܗ ܐܗܐ ܦܘܠܚܢܐ ܓܘ ܒܝܬܘܬ̈ܐ، ܘܦܪܝܫܐܝܬ ܬܢܘܝܚ ܠܗ ܐܚܢܝ ܓܘ ܐܬܪܐ ܕܐܒܗ̈ܬܐ، ܓܘ ܓܪܒܝܐ ܕܐܬܪܐ ܦܪܝܫܐܝܬ. ܟܦܐ ܚܝܠܢܐ ܩܐ ܚܬܐ ܢܓܝܒܐ، ܩܕ ܐܝ ܡܠܒܫܐ ܠܗ ܣܙܓܪܐ ܠܗ ܐܢܝ ܓܘܢܩ̈ܐ ܘܚܡܬ̈ܐ، ܢܓܝܒܐ ܕܒܣܡܐ. ܗܠܒܬ ܒܣܡܐ ܝܠܗ ܚܕ ܡܢ ܐܘܓܚ̈ܐ ܥܫܝܪܬܐ ܕܓܪܣܢܝܐ. ܟܐ ܛܠܒܚ ܡܢ ܝܠܘܦܢ، ܡܢ ܪܒܝܬܐ ܡܪܝܡ، ܝܠܘܦܢ ܟܠ ܐܣܩܝ ܐܟܐ ܠܒܝܡܐ. ܒܥܝܚ ܡܕܟܪܚ ܩܕ 30 ܒܝܪܚܐ ܕ4 ܝܠܗ ܦܥܠܬܐ ܒܝܡܝܬܐ ܕܝܗܠܐ ܕܩܝܬܪܐ ܓܘ ܐܘܢܐ ܕSaga Teater، ܓܘ قاعة ܕSaga Teater. ܟܐ ܛܠܒܚ ܩܕ ܚܙܚ ܠܘܟܘܢ ܟܠܘܟܘܢ ܬܡܐ ܥܡܢ. ܠܐ ܡܢܫܝܬܘܢ ܣܢܕܬܘܟܘܢ ܝܠܗ ܪܒܐ ܐܢܢܩܝܬܐ ܩܬܢ، ܩܐ ܦܘܠܚܢܢ ܘܦܪܝܫܐܝܬ ܩܐ ܦܘܠܚܢܐ ܕܡܩܪܝܬܐ ܕܥܠܝܡ̈ܐ ܝܢ ܝܠ̈ܐ ܕܝܢ. ܪܒܝܢ̈ܐ ܕܡܕܝܢܬܐ ܕLinköping ܣܢܝܩܐ ܝܠܗ ܥܠܘܟܘܢ. ܩܘܒܠܛܝܒܘܬܐ ܒܫܡܐ ܕܐܘܪܗܝ ܩܐ ܟܠ ܐܢܝ ܕܐܬܝܐ ܝܢܐ ܡܢ ܘܕܪ ܕLinköping ܦܠܝܚܐ ܝܢܐ. ܩܘܒܠܛܝܒܘܬܐ ܩܐ ܐܚܘܢܢ ܓܘܪܓ ܘܩܐ ܐܚܘܢܢ ܡܠܟܘ. ܠܐ ܒܥܝܚ ܬܢܚ فريق ܐܘ ܓܘܕܐ ܕܦܘܠܚܢܐ ܡܢ ܣܒܒ ܐܠܗܐ ܒܪܟ ܠܗ ܝܗܘܐ ܓܘܢܩ̈ܐ ܘܚܡܬ̈ܐ ܪܒܐ، ܩܐ ܡܬܚܐ ܕܬܪܝ ܫܒ̈ܬܐ ܝܢܐ ܦܠܚܐ ܩܕ ܬܓܒܪܚ ܗܘܐ ܐܗܐ ܝܘܡܐ. ܐܘܦܢ ܗܘܝܐ ܝܢܐ ܒܨܘܪ̈ܝܬܐ ܓܘ ܕܐܗܐ ܝܘܡܐ ܦܚܠܘܬܘܢ ܠܢ، ܐܝܢܐ ܒܚܝܠܐ ܕܡܪܝܐ ܒܣܢܕܬܘܟܘܢ ܓܗ̈ܐ ܕܒܐܬܝܐ ܝܢܐ، ܥܕܘܬ̈ܐ ܕܒܐܬܝܐ ܝܢܐ، ܒܘܫ ܗܘܐ ܫܘܠܢ ܣܘܙܓܪܐ ܘܬܘܓܒܪܐ. ܗܠܒܬ ܒܫܒܩܢ ܠܘܟܘܢ ܥܡ ܪܒܝ ܢܘܦܠ ܒܬ ܙܡܪ ܙܡܪܬܐ ܕܠܫܢܐ، ܒܬ ܗܘܝܐ ܚܬܡܬܐ ܕܐܗܐ ܪܡܫܐ. ܗܠܒܬ ܠܐ ܡܢܫܘܬܘܢ مسرحية ܕܥܠܬܐ ܒܝܡܝܬܐ 30/4 ܝܠܗ ܓܘ Saga Teater، ܝܠܗ ܣܥܬ 5، ܣܥܬ 5 ܒܬ ܫܪܚ. ܐܚܬܘܢ ܗܘܝܬܘܢ ܗܝܪܢܐ ܩܐ ܕܝܢ ܩܕ ܡܡܛܝܬܘܢ ܗܡܙܡܬܐ ܩܐ ܥܡܢ، ܩܐ ܒܢܘܢ̈ܐ ܕܐܘܡܬܢ ܓܘ Linköping ܐܢ ܕܝܢܐ ܫܡܝܥܐ. ܟܐ ܛܠܒܚ ܡܢ ܡܪܝܐ ܐܗܐ مسرحية، ܐܗܐ ܦܥܠܬܐ، ܫܡܗ ܝܠܗ ܕܪܢ ܐܬܪܝ، ܩܕ ܐܝܬ ܠܗ ܚܕ ܡܠܘܐܐ ܪܒܐ ܐܢܢܩܝܐ ܩܐ ܒܢܘܢ̈ܢ ܒܢܬܢ ܐܢܝ ܕܦܝܫܝ ܫܘܪܟܐ. ܐܘܕܝܫܘ، ܠܐ ܙܚܡܬ ܚܕ دقيقة ܚܕ. ܗܠܒܬ ܙܡܪܐ ܕܡܕܝܢܬܢ ܐܘܕܝܫܘ ܡܘܫܐ ܒܬ ܡܩܪܒ ܕܫܢܐ ܩܐ ܐܚܘܢܢ ܐܬܝܐ ܝܠܗ ܡܢ ܣܬܘܟܗܘܠܡ، ܫܘܪܟܐ ܝܠܗ ܥܡܢ، ܡܝܩܪܐ ܣܡܝ، ܦܚ ܕܐܟܐ، ܘܩܐ ܡܝܩܪܐ ܨܒܚ، ܦܚ ܕܐܟܐ ܙܐ. ܗܕܝܐ ܦܩܕ ܐܚܘܢܢ ܡܠܟܘ ܘܐܚܘܢܢ ܓܘܪܓ ܐܘܦ ܙܐ ܒܬ ܡܩܪܒ ܠܗ ܕܫܢܐ ܩܬܢ ܐܘܕܝܫܘ. ܓܘܪܓ، ܡܝܟܘ، ܟܠܝܐ ܝܢܐ ܗܡܫܐ، ܐܢܫ̈ܐ ܠܐ ܡܨܝ ܬܢܝ ܠܗ مواقف ܕܝܗܝ، ܟܠܝܬܐ ܕܝܗܝ ܥܡܢ ܓܘ ܦܘܠܚܢܐ. ܐܘܦ ܡܠܟܘ ܒܣܡܐ ܝܢܐ، ܦܠܓܐ ܕܩܥܐ ܒܣܡܐ ܝܢܐ. ܦܩܕܐ ܐܟܐ ܟܠܪܐ ܐܘܦ ܐܝ ܫܘܪܟܬܐ ܝܗܘܐ ܓܘ ܕܗܘ معرض، ܡܝܩܪܬܐ ܟܠܪܐ ܦܩܕܐ ܐܘܦ ܐܝ ܡܢ ܫܩܠܐ ܕܫܢܘ. ܗܠܒܬ ܒܫܡܐ ܕܟܠܘܟܘܢ ܛܠܒܚ ܩܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܕܗܘ ܦܪܨܘܦܐ ܩܕܡܝܐ ܘܐܚܪܝܐ، ܐܘ ܟܐ ܦܬܚ ܠܗ ܬܪܥܐ ܕܕܘܟܢ ܘܐܘ ܟܐ ܕܒܪ ܠܗ ܬܪܥܐ ܕܕܘܟܢ، ܐܘ ܟܐ ܟܬܒ ܠܗ ܐܬܘܬܐ ܩܕܡܝܬܐ ܡܢ ܦܘܠܚܢܐ، ܘܐܘ ܟܐ ܚܬܡ ܠܗ ܐܬܘܬܐ ܐܚܪܝܬܐ ܡܢ ܦܘܠܚܢܐ. ܒܫܡܘܟܘܢ ܩܒܠܚ ܛܥܢܢ ܡܢܬܚ ܡܢ ܪܒܝ ܡܘܫܐ، ܩܕ ܟܠܝܐ ܝܠܗ ܕܘܢܐ ܡܢ ܦܘܠܚܢܐ. ܗܠܒܬ ܪܒܝ ܡܘܫܐ ܗܡܫܐ ܡܘܩܪܒ ܠܗ ܒܪܚܨ ܟܘܠܝܣ، ܐܝܢܐ ܐܗܐ ܦܪܨܘܦܐ ܐܝܬ ܠܗ ܚܕ ܝܘܩܪܐ ܪܒܐ ܓܘܪܐ ܒܦܘܠܚܢܐ ܕܝܢ. ܒܣܝܡܐ ܪܒܐ. ܚܝܝ ܐܬܪܢ ܚܒܝܒܐ ܒܬ ܢܐ، ܚܝܐ ܓܢܘܟܘܢ، ܚܝܐ ܫܘܬܦܘܬܐ ܕܐܘܪܗܝ، ܒܣܝܡܐ ܪܒܐ ܗܘܝܬܘܢ ܟܠܘܟܘܢ، ܚܝܝܬܘܢ.